ଅଛନ୍ ଇଚକେ ଇଚକେ। ଆଗୋ ଶ୍ରୀକୃଷ୍ଣ ବଳନ୍ତି ଆଲତି ସରି, ସମୁଦ୍ର ମନ୍ଥନ ତୁ ଅବତରି। ତରି। ଆଗୋ ଲକ୍ଷ୍ମୀ ନାମ ଗୋଟେ ଥିଲା ସେ କାଳେ। ହଁ, ହଁ। ଆଗୋ 33 କୋଟି ଦେବତା ଯେ ଥିଲେ ଗୋ ମାଇ, ବ୍ରହ୍ମା ଶିବଙ୍କୁ ନିନ୍ଦିଲୁ। ହଁ, ହଁ। ଯେତେବେଳେ କ୍ଷୀର ସମୁଦ୍ର ମନ୍ଥନରୁ ତୁମେ ବାହାର ହେଲ, ହେଲ। ଦେବ ଏବଂ ଦାନବ ମାନେ ମନ୍ଥନ କରିଥିଲେ। କଲେ। ତ ତୁମେ 33 କୋଟି ଦେବତାକୁ ନିନ୍ଦା କରୁଥିଲ। ହଁ। ଯାହାର ମନ ଯେନେ ରସେ ସେନେ ମଲି ଫୁଲ ଫୁଲ ବାସେ। କେବଳ ନାରାୟଣ ଭଗବାନକେ ବିବାହ ହେମି ବଏଲ। ହଁ। ସେ ନାରାୟଣ ବିବାହ ହେମି ବଏଲ। ହଁ। ତାପରେ କାଣା ହେଇଥିଲା? କାଣା ହେଲା? ଆଗୋ କିଏ ବିଷ୍ଣୁ ଲକ୍ଷ୍ମୀଙ୍କୁ ବାହା କଲେ, କିଏ କିଏ ତହିଁ ବରାତି ଗଲେ। ବରାତିର କଥା ମୁଇଁ କେନ୍ତି କିଏ ବେଦ ପାଠ କଲେ ଗୋ ମାଇ, ଆଚ୍ଛା। କେଉଁ ଭୋଜି ବାଣ୍ଟି ଥିଲେ ଗୋ ସହି, କିଏ କନ୍ୟାଦାନ କଲା। ଆଗୋ କିଏ କନ୍ୟାଦାନ କଲେ? ଓଏ, ଓଏ। ବିଷ୍ଣୁ ବାହା ବେଲେ। ହଁ। ଆଗୋ ବିବିସର ବୋଲେ ବୁଝା ଚଞ୍ଚଲେ। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଲକ୍ଷ୍ମୀ ଦେଇଥିଲେ ପରୀକେ ଉପରି। କହ, କହ। କହ କହ ରାସେଶ୍ୱରୀ ଗୋ, କହ କହ ରାସେଶ୍ୱରୀ ଗୋ ମାଇ। କହ କହ ରାସେଶ୍ୱରୀ। ଏନ୍ତା କଥା ମାନେ ମତେ ନାଇଁ ପଚରାବ ତମେ, ମତେ। ନାଇଁ ଗୋ, ବିଷ୍ଣୁ ଲକ୍ଷ୍ମୀଙ୍କେ କିଏ ବିବାହ କରିଥିଲେ? ବିବାହ ତ କଲେ, କିଏ, ଆଚ୍ଛା। ବେଦ ପାଠ ମନ୍ତ୍ର ଉଚ୍ଚାରଣ କରିଥିଲେ। ତ କେତେ ଜଣ ବରାତି ଯାଇଥିଲେ? ଆଚ୍ଛା, ଆଚ୍ଛା, ଆଚ୍ଛା। ତାପରେ କନ୍ୟାଦାନ କିଏ କରିଥିଲା? ଆର୍ ସେନେ କାଁ ଭୋଜି ବାଣ୍ଟିଥିଲେ? ପାଏସ୍ କଲ କିନି, ପାପଡ଼ କଲ କିନି, ମଟନ କଲ କିନି, ଚିକେନ କଲ କିନି, ଫେର୍ ଆଇସ୍କ୍ରିମ ଆନିଥିନ କିନି, ଫେର୍ ଗୁପଚୁପ କଲ କିନି, ଫେର୍ ଖଟା, ସବସେ ମେନ୍ ଜିନିଷ ମୋକେ ପାଏସ୍ ନେ ସେ ରସଗୁଲା ଗୋଟେ ଗୋଟେ ଝପେଇଥିଲ କିନି, ହେ କଥା ଫେର୍ କହେବ। ଭୋଜିର ଭିତରେ ଶ୍ରେଷ୍ଠ ହଉଛି ଯେ ପାଏସ୍। ପାଏସ୍। ପୁରୀ, ନାଇଁ? ହଏ। ଆଉ ବଜାର ଭିତରେ ଶ୍ରେଷ୍ଠ ମେନ୍ ହଉଛେ ତାଲ୍। ସବଜି ଭିତରେ ଯେନ୍ତା ମେନ୍ ହଉଛେ ନୁନ୍। ତେଲ୍ ନାଇଁ ଦେଲେ ବି ହେବା, ମାତ୍ର ନୁନ୍ ନାଇଁ ଦେଲେ। ଲକ୍ଷ୍ମୀ ଏବଂ ବିଷ୍ଣୁଙ୍କର ବିବାହ ଚରିତ୍ର ଟିକେ କୁହ। ହଏ ଗୋ, ଭୁଲି ଯିମି ବୋଲି କହୁଥିଲ ଗୋ କାହ୍ନୁ। ଆଗୋ ଧୋକା ଦେମି ବୋଲି କହୁଥିଲ ଗୋ। ମୁଇଁ କେଭେ ବି ଧୋକା ଚନ୍ଦ୍ରସେନାକେ ବାହା ହେଇ ସାରଲା ପରେ ମୁଇଁ ଆର୍ ତମର ପାସ୍କେ ନାଇଁ ଯାଏ ବୋଲିକରି ମତେ କଥା ଦଉଥିଲେ। ମତେ ଇ ପାଞ୍ଚ ଲୋକର ସାମନେ ତମର ଇଜ୍ଜତ ମହତ ନାଇଁ ନା ଯେ ମୋର ଇଜ୍ଜତ ମହତ ବିକି ଆସିଛ। କାନ୍ଦନି ମାଇ, ମାଇ କାନ୍ଦନି। ଇ ପିଲା ଲାଗି ମୁଇଁ କେତେ କଥା ଶୁନା ହଉଛେ ଦେଖୁଛ। ଶୂର୍ପଣଖା। କାନ୍ଦନି। ଏ ଭୁଲି ଯିମି ବୋଲି କହୁଥିଲ ଗୋ କାହ୍ନୁ, ଧୋକା ଦେମି ବୋଲି କହୁଥିଲ ଗୋ। ଏ ଭୁଲି ଯିମି ବୋଲି କହୁଥିଲ ଗୋ କାହ୍ନୁ, ଧୋକା ଦେମି ବୋଲି କହୁଥିଲ ଗୋ। ଏ ମୁଇଁ କିଛି ନାଇଁ ଜାନେ ବୋଲି କାଏଁ କହୁଛ ଖାଲି। ଆରେ ଆମର କଳା, ଆରେ ଆମର କଳା, ଆରେ ଆମର କଳା, ଆରେ ଆମର କଳା। ଏ ବେଟି କରି ଦେଖ। ଏ ବଡ଼ ବଡ଼ ଏ ତୋର ବହୁତ ଗଲୁ। ଆରେ ଆମର କଳା। ଯେତେବେଲେ ଆମେ ଦୁହେଁ ଛୁଆ ଛୁଆ ଥିନା, ହଁ। ପିଲାକେ କେତେ ଭଲ୍ ପାଉଥିଲି ଯେ ମୁଇଁ ତଡ଼ପି ତଡ଼ପି ପିଲା ଲାଗି ମୁଇଁ ମରୁଥିଲି। ଏ ମା, ହେଥିର୍ ଲାଗି ତ ତଡ଼ପ ବେ ବୋଲି କରି ଆସିଛି। ହଇ ଗୋ, ତମକୁ ଦେଖମି ବୋଲି ଆସୁଥିଲି ଚାଲି, ପାନିଆ ବାବା। ଭଲ୍ ପାଉଥିବ, ଭୁଲି ନାଇଁ ଯିବ, ମରୁ ନାଇଁ ଦେବ। ନାଇଁ ଭୁଲି ଗୋ ମାଇ, ମୁଇଁ ତମକୁ କେଭେ ନାଇଁ ଭୁଲି। ତମକୁ ଦେଖବାର ଲାଗି ମୁଇଁ କେତେବେଲେ ଗରିଆର ପାନିକେ ଢାଲି ଦେଇକରି ମୁଇଁ ତମକୁ ଦେଖି ଆସୁଛି। ଏ ମା, ବୋଇଲେ ପାଖେ ନଲକୂଆ ଲଗେ ପିଣ୍ଡା ଲଗେ ପିଲା ବସିଥିଲେ, କେତେବେଲେ ଗରିଆ, କେତେବେଲେ ଗୋଡୁ, କେତେବେଲେ ଖରି, କେତେ କିନା ପାରେ ଏନ୍ତି ଚାମଚ ଧଲା ବାରି ବି ପଲେଇ ଆସ ନା। ନା, ନା, ହେଲା ପାରେ। ହଁ। ଅଲଗା ଘରର ଭାଷା ନାଇଁ। ଏଇ! ହଇ ଗୋ ତମକୁ ଦେଖମି ବୋଲି ଆସୁଥିଲି ଚାଲି, ପାନିଆ ବାଲା। ଏ ଭଲ ପାଉଥିବ, ଭୁଲି ନାଇଁ ଯିବ। ଏ ମୁଇଁ କିଛି ନାଇଁ ଜାଣେ ବୋଲି, କାଏଁ ଯେ କହୁଛ ଖାଲି। ଆରେ ଆମୋ କରା କଲି, ଆରେ ଆମୋ କରା କଲି, ଆରେ ଆମୋ କରା କଲି, ଆରେ ଆମୋ କରା କଲି। ଘରକେ ଯା ଗୋ ବାବୁ। ଘରକେ ନାଇଁ, ତମକେ ଜାଣା କହିଛୁ, ହେଟା ପଚରେଛୁ, ଯେନ୍ଟା ଉତ୍ତର କହ। ବିଷ୍ଣୁ ଲକ୍ଷ୍ମୀଙ୍କୁ ବିବାହ କିଏ କରିଥିଲେ? ତମର ବାରଦ୍ୱାର ଏଇ କଳା ପରଦା ବିଛା। ପକେଲା ଆଦମୀ। ଯେ କଥା କହିଦେଲି ତମେ ବିଶ୍ୱାସ କର। ହଁ, ହଁ, ବିଷ୍ଣୁ ଲକ୍ଷ୍ମୀ ବିବାହ ଚରିତ୍ର, କେତେ ଲୋକ ବରାତି ଯାଇଥିଲେ, କିଏ ବୁଦ୍ଧି, ମାନେ କିଏ ବେଦ ପାଠ କଲା, କିଏ କନ୍ୟାଦାନ କଲା, କାଁ ଭୋଜି। ଆଗୋ କୃଷ୍ଣଙ୍କର କଥା ଶୁଣିଣ, ସେ ଯେ ବୃଷଭାନୁ କୁମାର, ବୃଷଭାନୁ କୁମାରୀ। ସମୁଦ୍ର ମନ୍ଥନ ଜମିଲେ ଲକ୍ଷ୍ମୀ ରୂପକୁ ଧରି। ଆଗୋ ପଦ୍ମ ପୁଷ୍ପ ମାଲା ଦେଇଣ, ତୁମକୁ ବରିଥିଲି, ତୁମକୁ ବରିଥିଲି। ଯୁଗେ ଯୁଗେ ଭାବ ରହିଛି ପ୍ରଭୁ ହେବ ନା। ଯେତେବେଲେ ସମୁଦ୍ର ମନ୍ଥନ ମୁଇଁ ଜନ୍ମ ହେଲି, ସ୍ୱୟଂ ସୃଷ୍ଟିକର୍ତ୍ତା ବ୍ରହ୍ମା ବିଷ୍ଣୁକେ ପ୍ରଦାନ କଲେ ମତେ। ହଁ। ମୁଇଁ ପଦ୍ମ ପୁଷ୍ପ ମାଳା ଧରିକରି ତାଙ୍କୁ ବରଣ କରିଥିଲି ଗୋ। ହଁ, ହଁ, ହଁ। ଆଗୋ 33 କୋଟି ଦେବତା ବରାତି ହୋଇଥିଲେ, ବରାତି ହୋଇଥିଲେ। ବିବାହ କରି ବ୍ରହ୍ମାଙ୍କୁ ବେଦ ପାଠ ସେ କଲେ। 33 କୋଟି ସ୍ୱର୍ଗର ଦେବ ଦେବତା ବରାତି ହେଇକରି ଆସିଥିଲେ ତମର। ବେଦ ପାଠ କିଏ ପଢିଥିଲା? ବେଦ ପାଠ ସ୍ୱୟଂ ବ୍ରହ୍ମଦେବ ପଢିଥିଲେ ଭାଇ। ବ୍ରହ୍ମା ବେଦ ପାଠ କରିଥିଲେ। ହଁ, ହଁ। ଆର୍ କନ୍ୟାଦାତା କିଏ ହେଇଥିଲେ? ଆଗୋ କନ୍ୟାଦାନ ହେଲେ ବରୁଣ ଦେବତାଙ୍କର ହିତେ, ଦେବତାଙ୍କର ହିତେ। ବିବାହ ଶେଷେ ଅମୃତ ବାଣ୍ଟି ଖାଇଥିଲେ ସମସ୍ତେ। ତ କନ୍ୟାଦାନ ଯିଏ କି ବରୁଣ ରାଜା, ସମୁଦ୍ର କୂଳରେ ଯାହାକୁ ବରୁଣ କହେସନ୍ ବା, ହଁ, ହଁ। ସେ ବରୁଣ ରାଜା କନ୍ୟାଦାନ ଦେଇଥିଲେ ତମର ହସ୍ତରେ। ଆଜିଠାରୁ ମୋର ଝିଅ ତମକୁ ଲାଗଲା, ତାର ଯେତେ ଦଶା ଦୋଷ କ୍ଷମା କରବ ବୋଲିକରି ତମକୁ କହିଥିଲେ। କିନ୍ତୁ ତମେ ମୋର ଗୁଟେ ଦୋଷ ବି କ୍ଷମା ନାଇଁ କଲ। ଯେତେବେଲେ ମୁଇଁ ଚାଣ୍ଡାଲୁଣୀ ଘରକେ ବୁଲବାକେ ଗଲି, ହଁ। ତମେ ମତେ ଗୁଟେ ଦୋଷରେ ନିନ୍ଦା କରି କରି ମତେ ଘରୁ ବାହାର କରି ଦେଇଥିଲ। ତମେ ତ ସେଇ କୃଷ୍ଣଚନ୍ଦ୍ର। କିଏ ଲେଖିଛନ୍ ଏଟା? କିଏ ଲେଖିଛନ୍? ହଁ। ସେ କଥା ବି ଶୁଣବ। ହଁ। ମାଇ ଗୋ, ଆଗୋ ମାଇ। ଏ ମୁଇଁ କାଁ ଦୋଷ କଲି ଗୋ ରାଧା। ମତେ ଭୁଲି ଯାଉଛୁ। ତ୍ରେତୟାରେ କହିଥିଲେ ସଖା, ଯେତେବେଳେ ଭୂମିକୁ ଯାଉଥିଲେ, ମୁଇଁ କାନିପଣ ଧରିଥିଲି, ମତେ କହିଥିଲେ, ଏଇ ଯୁଗରେ ଆଉ ସମ୍ଭବ ନାଇଁ ପ୍ରଭୁ, ଦ୍ୱାପର ଯୁଗରେ ମୁଇଁ ରାଧା ରୂପରେ ଜନ୍ମ ହେମି, ତୁମେ କୃଷ୍ଣ ହେବ, ସେ ଯୁଗରେ ଆମର ମିଲନ ହେବା ବୋଲିଥିଲେ। କହିଥିଲି ତ, କାଣା ହେଲା? ଏ ମୁଇଁ କାଁ ଦୋଷ କଲି ଗୋ ରାଧା, ମତେ ଭୁଲି ଯାଉଛୁ। ଏ ମୁଇଁ କାଁ ଗୁହ୍ନା କଲି ଗୋ ମାଇ, ମତେ ଛାଡ଼ି ଦେଉଛୁ। ମିଠା ସପନ ଦେଖଲୁ, ମତେ ଦିୱାନା କଲୁ, ଏବେ ଭୁଲି ଯାଉଛୁ। हम तुमसे मोहब्बत करके दिन रात सनम रोते हैं। हम तुमसे मोहब्बत करके दिन रात सनम रोते हैं। हम तुमसे मोहब्बत करके दिन रात सनम रोते हैं। ତ୍ରେତୟାର କଥା ସବୁ ଭୁଲିଗଲ। କିଛି ମନେ ନାଇଁ। କିଛି ମନେ ନାଇଁ ନା ତମର? କେନ୍ ଯୁଗର କଥା କିଏ କାଣା ସର ନାଇଁ ବୋ, ମୁଇଁ ତ ରାବଣକେ ମାରିକରି ତମକେ ଉଦ୍ଧାର କରିଥିଲି ଗୋ ମାଇ। ତୁମେ? ଉଦ୍ଧାର ମାଙ୍ଗଲ? ହଁ। କେନ୍ଟା ଉଦ୍ଧାର ମାଙ୍ଗଲ? ରାବଣକେ ମାରିକରି ଉଦ୍ଧାର କରିଥିଲି ସଖା। ଆଚ୍ଛା, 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 ଆଚ୍ଛା। ତୁମେ? ଆଗୋ ଗୁଟେ ଭଲି ଦିଲକେ ମୋର୍ ଦେଇଥିଲି ତତେ ସୁନା। ସୁନା ସପନକେ ମୋର୍ କରିଦେଲୁ ତୁଇ ଚୁନା। ଗୁଟେ ଭଲି ଦିଲକେ ମୋର୍ ଦେଇଥିଲି ତତେ ସୁନା। ସୁନା ସପନକେ ମୋର୍ କରିଦେଲୁ କାଏ। ମତେ ଯୁଗେ ଯୁଗେ ଘରି ତମ ସ୍ୱାମୀ ହେଇକରି ଅଛ ଗୋ ମାଇ, ହେଲେ ଏହି ଦ୍ୱାପର ଯୁଗରେ ମତେ ଭୁଲି ଯାଉଛ। କାଏଁ ଯେ ଭୁଲୁଛ ଗୋ? ଇ ମା ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ ରାଗେ କବାଟକୁ ମାରିଲେ ଲାତେ, ଫିଟିଲା ଅରଗଲା ଖଞ୍ଜି ସହିତେ ଶ୍ୟାମ ଭିତରେ। ଇ ରାଧା କର ଧରି ବେଣୀ।